ମନର କବାଟ। ହଁ। ହଏ ଗୋ ମନର କବାଟ। ଏ ମା ଗୋ। ଇ ମନର କବାଟ ଦେଇଛେ ଖୁଲି ମା। ମୋର୍ ମନର ରାଜା, ମୋର୍ ଲିଲିର ଦାଦା, ମୋର୍ କେତେ ଖାଇସ ଗୋ? ମୋର୍ ପ୍ରାଣନାଥ ଆଏବେ ବୋଲି। ଏ ମାଇ, ଗୀତ ଏଇଟା କିଏ କହିଛେ? ଇହାଦେ ସେ ତ ତାଙ୍କର ଦେହାନ୍ତ ହେଇଗଲା। ଆମର ସାନ ବଡ଼ ଗୁଡ଼କାବାଲା ବଡ଼ ଭାଉଜ କୁନି ଛତ୍ରିଆ। ଛତ୍ରିଆ। ଆମର ଛତ୍ରିଆ। ଇ ଗୀତଟା ଇହାଦେ ପୁରା ଟ୍ରେଣ୍ଡିଂରେ ଚାଲୁଛେ। ବୋଇଲେ ହେତ୍କି ବେଲେ ନି ଚାଲୁଥି, ସେମାନେ ହେଲା ଚାଲୁଛେ ଗୋ। ଏ ମନର କବାଟ। ମନର କବାଟ ଦେଇଛେ ଖୁଲି। ଏ ମନର କବାଟ, ହଏ ଗୋ ମନର କବାଟ। ଇ ମନର କବାଟ, ହଏ ଗୋ ମନର କବାଟ। ମନର କବାଟ ଦେଇଛେ ଖୁଲି ମା, ମୋର୍ ମନର ରାଜା, ମୋର୍ ପ୍ରାଣନାଥ, ମୋର୍ ଲିଲିର ଦାଦା ଆଏବେ ବୋଲି। ଇ ମନର କବାଟ, ହଏ ଗୋ ମନର କବାଟ, ଇ ମନର କବାଟ ଦେଇଛେ ଖୁଲି ମା, ମୋର୍ ମନର ରାଜା, ମୋର୍ ପ୍ରାଣନାଥ ଆଏବେ ବୋଲି। ଦିନ ବେଲିଆ ମୁଇଁ ଦେଖୁଛେ ସପନ, କେବେ ଆଏବେ ଗୋ ମୋର୍ ପରାଣ ଧନ। ଦିନ ବେଲିଆ ମୁଇଁ ଦେଖୁଛେ ସପନ, କେବେ ଆଏବେ ଗୋ ମୋର୍ ପରାଣ ଧନ। ସତେ କବାଟ ଦେଇଛେ ଖୁଲି ମା, ମୋର୍ ମନର ରାଜା ଆଏବେ ବୋଲି। ଇ ମନର କବାଟ, ହଏ ଗୋ ମନର କବାଟ, ଇ ମନର କବାଟ ଦେଇଛେ ଖୁଲି ମା, ମୋର୍ ମନର ରାଜା, ମୋର୍ ଲିଲିର ଦାଦା ଆଏବେ ବୋଲି। ପହେଲା ବେଲେ ନୁ ତୋର୍ ମାଝି ତତେ ଛନ କରି ବାଖନି ଆନୁଛେ ଗୋ। ହଁ। ଆର୍ ରଙ୍ଗ, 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 ରଙ୍ଗ କହୁଛେ ଯେ, ହଁ। ତୁଇ ସତେ ରଙ୍ଗଟା ଏ କେଁ ଗୋ? ତୁଇ ନାଇଁ ଦେଖବାର୍ ଭେଲ୍। ଅହଁ। ଇଆଡ଼େ ଟିକେ ଦେଖି ଦେଖ, ବାମ୍ଫା ମାଛା ମାହାଲି ଅଛି। ଉପର କେ ଦେଖ। ଏ ନନି। ହଁ। ସେମାନେ ତ ଗଉଡ଼ ପିଲା କହୁଛନ୍ ନା? ଗଉଡ଼ ମାନେ କେତେ ପ୍ରକାର ଅଛନ୍ ଯେ ତୁମର ଦାଦା ଜାନିଛନ୍? ଦାଦା। ଓ। ଏ ଦୁଦା। ଓ। କେତେ ପ୍ରକାର ଗଉଡ଼ ଅଛନ୍ ତମେ ଜାନସ? କେତେ ପ୍ରକାର ଗଉଡ଼ ଅଛେ ବୋଲଛନ୍? ହଏ, ହଏ। ଛଅ କୁଆର ଗଉଡ଼ କେ ନଅ କୁଆର ମଗଧା। ଛଅ କୁଆର ଗଉଡ଼ କେ ନଅ କୁଆର ମଗଧା। ମଗଧା। ଆଚ୍ଛା, ଏ ବୋହୁ। ତୁମେ କେନ୍ ଗଉଡ଼ ଆସିଛ? ଆମେ ନନ୍ଦଗଡ଼ ଆସିଛୁ ହୋ। ହେ ବାଡ଼ି ଗୁଟେ କାଏଁ ଧରିଛ? ଏଇ! ନାଇଁ ଯିଏ ଗୋ। ଆରେ ଚନ୍ଦ୍ରସେନା ବୋଲେ ଶୁଣ ଶୁଣ ଆଗୋ ସହି। ଆରେ କେନ୍ଦୁବାରି ବୃକ୍ଷ କଥା ଦେଉଛି ବୁଝାଇ। ଆରେ ରଣକଦମ୍ବ ବୃକ୍ଷ ଥିଲାଟି ତହିଁ। ଆରେ ତହିଁ କେନ୍ଦୁବାରି ଥିଲା ଆରେ ସହି। ଆରେ ନୀତି ଗୋପୀ ମାନେ ସେବା କରନ୍ତି। ଆରେ ଗୋପାଲେ ଗଣ ତାକୁ କାଟି ଆଣିଲେ। ଶ୍ରୀ ସମଲାଇ ଦେବତା ସେବିଲେ। 32 ଚାନ୍ଦେ ଖେଳିଲେ ସେ ଗୋପାଲେ। ଧୂପ ଆରାଧନା ଦେଲେ। ରଣ କଦମ୍ବ ବୃକ୍ଷ ଥିଲାଟି ତହିଁ। ତହିଁ କେନ୍ଦୁବାଡ଼ି ଥିଲା ରେ। ଥିଲା ରେ ସହି। ନୀତି ଗୋପୀ ସେବା କରନ୍ତି। କରନ୍ତି। ଗୋପାଲେ ଗଣେ କାଟି ଆଣିଲେ। କାଟି ଆଣିଲେ। ଆଚ୍ଛା, କାଏଁତି କାଟି ଆଣିଥିଲେ? କାଏଁତି କାଟିଥିଲେ ବୋଲଛ? ହଁ। ଶଙ୍ଖ ମଲମଲ ପଥର ବାଡ଼ି କାଟିଥିନୁ, ଆର୍ ଗୋପାଲ ଗ୍ରହଣ ଧରିଥିନୁ। ଆରେ, ଯେନ୍ କଳା ଧଳା ରଙ୍ଗ ମାରିଛ ଯେ? କଳା ଧଳା? ହଁ। କଳା ହଉଛେ କୃଷ୍ଣ, ଧଳା ହଉଛେ ରାଧା। କେତେ ଲମ୍ବା ଥିଲା ତୁମର ବାଡ଼ି? କେତେ ଲମ୍ବା ଥିଲା ବୋଲଛ? ହଏ। ଆଙ୍ଗୁଲ ଆଙ୍ଗୁଲ କରି 90 ଆଙ୍ଗୁଲ ଥିଲା ହୋ। କେତେଟା ଗଣ୍ଠି ପଡିଥିଲା ବାଡ଼ି? କେତେଟା ଗଣ୍ଠି ଲାଗିଥିଲା? ହଁ। ଥିଲା ହୋ। ନଅଟା ଗଣ୍ଠି ଲାଗିଥିଲା। ନବଗଣ୍ଠି ବାଡ଼ି। ନବଗଣ୍ଠ ବାଡ଼ି। ହଁ। ଏ ମା, ଚନ୍ଦ୍ରସେନା ବଚନେ ରାଧିକା ଚଲି ଗଲେ ଯେ, ଚଲି ଗଲେ, ଚଲି ଗଲେ। କର୍ଣ୍ଣ ଚଲଣି ତାଙ୍କ ଆଗେ ସମର୍ପିଲେ ମା, ସମର୍ପିଲେ ଗୋ, ସମର୍ପିଲେ। ଖାଇବ ନୁ। ହି ମା ଶିକ୍ଷା ମୁଇଁ ଗଡୁ ପାଏନ୍ ବୀଣା ଧରି କରି ହୋ। ନାଥ ମୋର୍ କାହା ଚାହେଁ କରି, ସୁନା ମୋର୍ କାହା ଚାହେଁ କରି। ଆଲୁ ବାଇଗଣ ପାତଲ ଘଣ୍ଟା ଗୋ, ରାନ୍ଧିଛେ ମୁଇଁ ଚୁଟକୁ ଚୁଟା, ରାନ୍ଧିଛେ ଗୋ ଚୁଟକୁ ଚୁଟା। କରିଅଛେ କଦଲୀ ଭଜା ମା, ଖାଉଥିଲେ ଲାଗୁଛେ ମଜା ଗୋ, ଖାଉଥିଲେ ଲାଗୁଛେ ମଜା। ଖା ଚଟ୍ କରି ହୋ ନାଥ, ଉଠ ଫଟ୍ କରି, ଚାଲ ଝାଇଁ କରି। ହେନ୍ତା କରି ଲୋକ୍ ଖୁଆସନ୍। ବୁଢ଼ାର ଗୁଣ ଜାନି କରି ବୁଢ଼ାକେ ଦିଅ ନୁନ୍ ସାନି କରି। ବୁଢ଼ାର ଗୁଣ ଜାନି କରି ବୁଢ଼ାକେ ଦିଅ ବିଷ ସାନି କରି। ତାର ବୁଢ଼ା ହେଲେ କେଡ଼େ ଯତନ କରି ଖୁଆତା ନା, ତାର ଦଦା ତ। ଏଟାକେ ଭିଡିଓ କର, କର। ଭିଡିଓ କର ରେ, ଜଲଦି କର। ମା, ତାର ନନୀ ଖୁଆଇଦେଲା କେ ବୁଢ଼ା ଗଟ ଗଟ ଗିଲି ଦଉଛେ ଗୋ। ବେଲେ ତାର ନନୀ ବି ଟିକେ ରାନ୍ଧବା ବାଢ଼ବାଟା ପରୁ ଲୋକନ୍ ଟିକେ ଛୋଟ କହୁଛେ ନା କି ନି? ଏନ୍ତି କରି ଖାନା ପିନା ଟିକେ ଉଠେଇ ଦେଲେ ବାବୁ, ଗୋଟେ ଟାଣାଙ୍ଗ କରି ଉଠେଇ ଦେସି ନା। ଏ ବୁଆ, ଯେନ୍ ବି ଦି ଏ ନି ଦାଦା। ହଁ। ଏନ୍ତା ଆସୁଥିବ, ହଁ। ତମକେ ଯଦି ସୋର ପଡ଼ିଯାଏ, ହଏ। ବେଲେ ମେସେଜ କର, ମୁଇଁ ପଲେଇ ଆସମି ହୋ। ସୋର ପଡ଼ିଯାଏ, ମେସେଜ କରିଦେବ। ରିପ୍ଲାଏ ନାଇଁ ଦିଏ ବୁଢ଼ା। ଆଗୋ ନିଅ ନିଅ ଶିଖା ଭାର ପ୍ରାଣେଶ୍ୱର, ଗଗଷ୍ଟ ହେବା ଅନ୍ଧାର ମା, ଗଗଷ୍ଟ ହେବା ଅନ୍ଧାର। ଖଣ୍ଡେ ଦୂରୁ ରାଧା ଦେଲେ ବଟାଇ, ଫେରି ଆସଇ, ଫେରି ଆସଇ। ରତ୍ନ ପଲଙ୍କେ ବସେ ଭାଲେ ସେ ଫେରି ଆସଇ। ଆଗୋ କରଞ୍ଜ ପତର କଲା ଜାମୁ ଡାଲି, ଗାଈ ଖାଇ ଗଲା ନଡ଼ା ମା, ଭାଜି ଶାଗ ଦକୁଲା। ଆଗୋ ରାଧା କୃଷ୍ଣ ଲୀଳା ଆରମ୍ଭ ହେଲା, ଆରମ୍ଭ ହେଲା, ଆରମ୍ଭ ହେଲା। ଏବେ ଆସିବେ ଶ୍ରୀକୃଷ୍ଣ ପିଲା ଆରମ୍ଭ ହେଲା। ଏ ଚଇତେ ଫୁଟିଲା ମଲ୍ଲୀ। ହେ ଚଇତେ ଫୁଟିଲା ମଲ୍ଲୀ। ରାଧା ବାରି ଆମେ ଯାଉଛୁ ଚଲି, ରାଧା ବାରି ଆମେ ଯାଉଛୁ ଚଲି। ମାଗୋ ବାରେ ଦିଅ ହୁଳହୁଳି ଗୋ ମାଉସୀ। ମାଗୋ ବାରେ ଦିଅ ହୁଳହୁଳି ଗୋ ମାଉସୀ।